ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘܬ، ܦܩܢ ܒܝܘܟܘܢ ܡܩܪܒܢܘܟܘܢ ܕܪܫܐ ܕܝܘܠܦܢ ܚܝ̈ܐ، ܣܕܪܐ ܬܪܥܣܪܝܐ. ܫܩܠܚ ܦܣܘܩܐ ܬܪܝ ܩܕܡܝܐ ܘܕܝܠܗ ܒܘܬ ܬܘܩܢܐ ܗܝܟܠܝܐ ܘܬܘܩܢܐ ܥܩܒܪܬܢܝܐ. ܐܕܝܘܡ ܡܟܡܠܚ ܣܗܡܐ ܬܪܝܢܝܐ ܘܕܪܫܢ ܬܪܝܢܝܐ ܡܢܗ، ܗܘ ܕܝܗܘܐ ܒܘܬ ܓܪ̈ܡܐ، ܡܛܝܚ ܗܘܐ ܠܬܪܨܬܐ ܕܓܪ̈ܡܐ. ܩܡ ܕܐܢܐ ܡܘܕܟܪܢ ܟܕ ܓܪ̈ܡܐ، ܗܝܟܠܐ ܓܪܡܝܐ ܕܝܠܢ ܝܠܗ ܣܪܢܝܐ ܘܫܩܝܐ ܘܚܒܝܫܬܐ ܕܟܠ ܚܕ ܡܢ ܕܐܢܝ ܓܪ̈ܡܐ، ܘܗܪ ܗܕܟ ܕܝܠܢ ܫܕܬܐ ܕܓܪ̈ܡܐ ܘܪܘܟܒܐ ܕܓܪ̈ܡܐ ܝܪܝܟܐ ܐܝܟ ܥܛܡܐ، ܚܒܝܫܘܬܐ ܥܠ ܚܠܝܠܘܬܐ ܩܢܛܪܘܢܝܬܐ، ܘܕܐܝܬܠܗ ܬܠܬܐ ܛܒܩ̈ܐ ܡܢ ܣܡܚܩܐ ܘܓܪܡܐ ܠܒܝܕܐ ܘܓܪܡܐ ܣܦܘܓܝܐ، ܗܘ ܕܚܒܫ ܥܠ ܡܘܚܐ ܕܓܪܡܐ ܣܡܘܩܐ ܓܘܢܐܝܬ، ܘܥܡ ܡܢܗ ܐܝܬܠܢ ܡܘܚܐ ܕܓܪܡܐ ܫܥܘܬܐ، ܘܕܝܠܢ ܕܐܟܝ ܒܪܝܐ ܡܬܪܨ ܚܕܬܬܐ ܕܛܦܝܬܐ ܘܚܕܬܬܐ ܕܓܪܡܐ. ܐܕܝܐ ܡܟܡܠܚ ܡܢ ܣܗܡܐ ܬܪܝܢܝܐ، ܗܘ ܕܝܠܗ ܡܫܪܘܝܐ ܡܢ ܬܪܨܬܐ ܕܓܪܡܐ. ܕܐܟܝ ܒܪܝܐ ܬܪܨܬܐ ܕܓܪܡܐ؟ ܐܡܪܐ ܣܘܩܐ ܕܓܪܡܐ ܗܘܝ ܒܫܘܪܝܐ ܡܬܘܪܨܐ ܡܢ ܟܘܣܟܣܐ. ܘܟܘܣܟܣܐ ܐܝܟ ܕܝܘܚ ܫܩܝܠܐ ܝܠܗ ܣܩܘܪܐ ܚܒܫܢܐ، ܚܝܠܢܐ ܐܝܢܐ ܝܠܗ ܪܟܝܟܐ ܣܒܒ ܟܐ ܚܒܫ ܥܠ ܗܘܠܐ ܩܠܘܝܐ ܕܡܘܬ ܛܡܝܡܐ، ܠܐ ܐܝܟ ܓܪܡܐ ܗܘ ܕܚܒܫ ܥܠ ܗܘܠܐ ܩܠܘܝܐ ܛܡܝܡܐ. ܗܕܝܐ ܐܡܪܚ ܓܪܡܐ ܟܠܝܗܝ ܦܝܫܝ ܬܪܝܨܐ ܡܢ ܟܘܣܟܣܐ، ܝܥܢܝ ܥܒܕܚ ܠܗ ܕܡܘܬ ܛܡܝܡܐ، ܡܫܚܠܦܚ ܠܗ، ܥܒܕܚ ܠܗ ܛܡܝܡܐ ܦܐܫ ܓܪܡܐ. ܘܬܪܨ ܡܢ ܟܘܣܟܣܐ ܣܘܓܐ ܕܬܘܩܢܐ ܗܝܟܠܝܐ ܕܥܘܠܐ ܓܘ ܝܪܚܐ ܬܪܝܢܝܐ. ܝܪܚܐ ܬܪܝܢܝܐ، ܝܥܢܝ ܗܫ ܬܘܠܬܐ ܩܕܡܝܐ ܡܢ ܒܛܢܬܐ. ܐܡܪܐ ܡܫܪܝ ܟܘܪ̈ܬܐ ܓܪ̈ܡܝܐ ܓܘ ܬܘܪܨܐ ܒܡܬܚܐ ܕܝܪܚܐ ܬܠܝܬܝܐ، ܘܚܪܪܝ ܡܠܚ̈ܐ ܕܫܟܢܝ ܓܘ ܣܦܝܩܘܬܐ ܕܐܝܬ ܓܘ ܟܘܪ̈ܬܐ ܟܘܣܟܣܝ̈ܐ. ܐܚܢܝ ܐܡܪܚ ܟܘܪ̈ܬܐ ܟܘܣܟܣܝ̈ܐ ܝܠܗ ܪܟܝܟܐ، ܩܕ ܥܒܕܚ ܠܗ ܛܡܝܡܐ، ܚܪܪܝ ܟܘܪ̈ܬܐ ܡܠܚܝ̈ܐ، ܟܘܪ̈ܬܐ ܓܪ̈ܡܝܐ ܠܡܠܚ̈ܐ ܐܢܝ ܕܫܟܢܝ ܓܘ ܕܐܢܝ ܣܦܝܩܘܬܐ ܕܟܘܣܟܣܐ، ܗܕܟܐ ܫܚܠܦ ܟܘܣܟܣܐ ܠܓܪܡܐ. مجرد ܟܘܪ̈ܬܐ ܓܪ̈ܡܝܐ ܡܚܪܘܪܐ ܝܠܗ ܡܠܚ̈ܐ ܓܘ ܣܦܝܩܘܬܐ ܕܟܘܪ̈ܬܐ ܟܘܣܟܣܝ̈ܐ. ܩܪܚ ܠܗ ܗܕܝ ܥܡܠܝܬܐ ܒܥܡܠܝܬܐ ܕܬܘܪܨܐ ܕܓܪܡܐ. ܓܘ ܫܘܠܡܐ ܕܐܗܐ ܥܡܠܝܬܐ ܫܚܠܦ ܟܘܣܟܣܐ ܥܘܠܝܐ ܟܠܗ ܦܐܫ ܓܪܡܐ. ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܐܣܟܝܡܐ ܦܫܝܛܐ. ܡܚܙܘܝܐ ܠܢ ܚܕ ܓܪܡܐ ܚܕܬܐ ܕܬܘܪܨܐ، ܘܕܝܗܘܐ ܩܐ ܒܫܘܪܝܐ ܟܘܣܟܣܐ ܥܘܠܝܐ، ܢܝܚܐ ܒܢܝܚܐ ܫܚܠܘܦܐ ܝܠܗ ܟܘܪ̈ܬܐ ܟܘܣܟܣܝ̈ܐ ܦܝܫܐ ܓܪ̈ܡܝܐ، ܘܐܢܝ ܕܝܠܗ ܡܫܪܘܝܐ ܡܦܪܘܝܐ ܡܠܚ̈ܐ، ܩܕ ܫܟܢܝ ܓܘ ܣܦܝܩܘܬܐ ܕܟܘܪ̈ܬܐ ܟܘܣܟܣܝ̈ܐ ܐܚܪ̈ܢܐ ܕܝܠܗ ܦܝܫܐ، ܘܗܕܟܐ ܫܚܠܘܦܐ ܝܠܗ ܦܝܫܐ ܓܪܡܐ. ܐܡܪܐ ܝܠܗ ܐܢ ܟܘܪ̈ܬܐ ܓܪ̈ܡܝܐ ܦܝܫܠܗܝ، ܝܥܢܝ ܟܘܪ̈ܬܐ ܟܘܣܟܣܝ̈ܐ ܕܫܘܚܠܦ ܠܗܝ ܦܝܫܠܗܝ ܓܪ̈ܡܐ، ܠܐ ܟܠܗ ܟܘܣܟܣܐ ܦܐܫ ܓܪܡܐ، ܐܠܐ ܐܡܪܐ ܚܕܟܡܐ ܡܢܗ ܡܢ ܟܘܣܟܣܐ ܗܠܐ ܦܝܫܐ ܝܠܗ ܓܘ ܦܢܝܬܐ ܦܪܘܫܐ ܒܝܢ ܓܪܡܐ ܘܓܘ ܓܒܐ ܕܢܚܝܪܐ ܘܓܘ ܐܕܢܐ ܒܪܝܬܐ ܘܥܠ ܝܘܪܟܐ ܓܘܝܐ ܕܩܢܝܐ ܗܘܝܐ، ܗܘ ܕܝܗܒܠ ܠܗ ܟܘܣܟܣܐ ܪܟܝܟܘܬܐ. ܐܝܟ ܚܙܝܐ ܕܓܒܐ ܕܓܪܡܐ، ܓܒܐ ܕܓܪܡܐ ܕܝܠܗ ܟܣܝܐ ܒܟܘܣܟܣܐ، ܦܝܫܐ ܝܠܗ ܩܕ ܢܛܪܗ، ܐܝܟ ܕܐܬܚ ܫܩܠܚ ܠܗ ܓܘ ܦܨܘܠܐ، ܐܟܐ ܒܗܘܐ ܠܗ ܟܘܣܟܣܐ، ܘܗܪ ܗܕܟ ܓܘ ܓܒܐ ܕܢܚܝܪܐ، ܪܫܐ ܕܢܚܝܪܐ، ܘܗܪ ܗܕܟ ܓܘ ܐܕܢܐ ܒܪܝܬܐ ܦܝܫܐ ܝܠܗ ܟܘܣܟܣܐ، ܠܐ ܝܠܗ ܦܝܫܐ ܓܪܡܐ. ܬܡܐ ܝܗܒܝ ܠܗ ܟܘܣܟܣܐ ܒܝܗܒܠ ܩܐ ܕܐܢܝ ܗܕܡ̈ܐ ܪܟܝܟܘܬܐ ܘܫܒܘܩ ܒܘܫ ܡܢ ܡܐ ܕܗܘܐ ܓܪܡܐ. ܐܗܐ بالنسبة ܬܪܨܬܐ ܕܓܪܡܐ. ܐܡܪܐ ܝܠܗ ܐܢܝ ܡܢ ܟܘܣܟܣܐ ܕܫܘܚܠܦ ܠܗ ܦܝܫܠܗ ܓܪܡܐ. ܐܝܢܐ ܚܕܟܡܐ ܣܗܡܐ ܕܩܪܩܦܬܐ ܬܪܨܝ ܬܪܝܨܐܝܬ ܥܠ ܨܘܪܬܐ ܕܓܪܡܐ ܚܝܠܢܐ ܕܠܐ ܥܒܪܬܐ ܩܕܡܝܐ ܒܫܘܪܝܐ ܝܢ ܓܘ ܡܫܩܠܐ ܕܟܘܣܟܣܐ. ܡܢ ܟܘܪ̈ܬܐ ܓܪ̈ܡܝܐ ܦܝܫܝ ܡܬܘܪܨܐ ܐܢܝ ܣܗܡܐ ܕܨܦܝܚܬܐ ܕܩܪܩܦܬܐ. ܕܐܟܝ؟ ܐܡܪܐ ܝܠܗ ܓܘ ܗܕܟܐ ܟܢܝܘܬܐ ܦܝܫܝ ܟܘܪ̈ܬܐ ܓܪ̈ܡܝܐ ܐܢܝ ܕܗܘܝ ܒܘܪܒܙܐ ܒܨܘܪܬܐ ܚܒܝܚܐ ܓܘ ܙܩܘܪܐ ܚܒܫܢܐ ܕܥܘܠܐ، ܐܢܝ ܟܘܪ̈ܬܐ ܓܪ̈ܡܝܐ ܗܘܝ ܓܘ ܙܩܘܪܐ ܚܘܫܢܐ، ܐܝܟ ܚܒܝܫܬܐ ܕܙܩܘܪܐ ܚܘܫܢܐ ܝܠܗܝ، ܝܗܘܝ ܒܘܪܒܙܐ ܚܘܝܚܐܝܬ، ܐܠܐ ܒܣܘܪܗܒܐ ܟܐ ܚܝܕܝ ܥܠ ܨܘܪܬܐ ܕܛܒܩ̈ܐ، ܐܢܝ ܕܦܝܫܝ ܩܪܝܐ ܒܨܦܝܚܬܐ ܡܫܛܚܐ ܓܘ ܓܪܡܐ ܕܩܪܩܦܬܐ. ܘܐܢܝ ܨܦܝܚܬܐ ܡܚܙܝܐ ܝܠܗ ܓܘ ܩܪܩܦܝܬܐ ܕܒܪܢܫܐ، ܐܝܬܠܘܟ ܐܪܒܥܐ ܨܦܝܚܬܐ ܡܚܙܘܝܐ ܝܠܗ، ܡܚܙܘܝܐ ܓܘ ܩܪܩܦܬܐ. ܐܢܝ ܨܦܝܚܬܐ ܫܚܠܦܝ ܡܢ، ܝܥܢܝ ܗܪ ܬܪܣܝ ܡܢ ܟܘܪ̈ܬܐ ܓܪ̈ܡܝܐ ܕܠܐ ܫܚܠܦܬܐ ܡܢ ܟܘܣܟܣܐ ܠܓܪܡܐ. ܐܗܐ ܫܘܚܠܦܐ ܡܢ، ܝܥܢܝ ܐܝ ܬܪܣܬܐ ܕܟܘܪ̈ܬܐ ܝܢ ܨܦܝܚܬܐ ܟܘܣܟܣܝ̈ܐ ܐܝܬܠܗ ܐܢܢܩܝܘܬܐ ܪܒܐ ܓܘܪܬܐ، لأنه ܟܐ ܩܪܩܦܬܐ ܟܐ ܢܛܪܐ ܠܕܡܓܐ، ܘܠܐ ܕܗܘܝ ܐܢܝ ܓܪ̈ܡܐ ܕܩܪܩܦܬܐ ܡܫܛܚܐ ܘܚܝܠܢ̈ܐ، ܦܐ ܐܝܬܘܬܐ ܕܟܘܪ̈ܬܐ ܓܪ̈ܡܝܐ ܓܘܝܗܝ ܡܙܝܕܝ ܠܗ ܚܝܠܐ ܕܐܢܝ ܨܦܝܚܬܐ، ܒܘܫ ܡܢ ܟܠܝܗܝ ܨܦܝܚܬܐ ܐܚܪ̈ܢܐ ܕܓܘܫܡܐ ܕܒܪܢܫܐ، ܠܐ ܐܝܟ ܨܦܝܚܬܐ ܕܦܠܘܣ ܘܠܐ ܐܝܟ ܨܦܝܚܬܐ ܕܠܘܚܐ ܕܟܬܘܐ. ܟܕ ܐܝܬ ܓܘ ܩܪܩܦܬܐ ܡܪܚ ܕܡܓܐ، ܘܗܘ ܝܠܗ ܗܕܡܐ ܒܘܫ ܐܢܢܩܝܐ ܓܘ ܓܘܫܡܐ ܕܒܪܢܫܐ، ܦܐ ܓܪܓ ܦܐܫ ܚܡܝܐ ܒܚܕ ܓܪܡܐ ܗܘܐ ܪܒܐ ܚܝܠܢܐ. ܦܐ ܡܢ ܗܕܟ ܓܪܡܐ ܕܩܪܩܦܬܐ ܦܝܫܝ ܡܫܘܚܠܦܐ، ܝܥܢܝ ܬܪܝܣܐ ܡܢ ܟܘܢܫܐ ܝܢ ܟܦܫܬܐ ܕܟܘܪ̈ܬܐ ܓܪ̈ܡܝܐ ܕܐܝܬܢ ܓܘ ܙܩܘܪܐ ܚܘܫܢܐ ܕܥܘܠܐ. ܒܐܡܪܐ ܝܠܗ ܓܘ ܩܪܩܦܬܐ ممكن ܚܙܚ ܕܚܛܐ ܕܨܠܦܐ ܬܦܩܝ ܓܘܝܗܝ ܨܦܝܚܬܐ ܓܪ̈ܡܝܐ. ܐܢܝ ܨܠܦܐ، ܚܛܐ ܕܨܠܦܐ ܝܠܗ ܡܨܬ ܚܙܬ ܠܗ ܕܘܟܬܐ ܕܦܨܘܠܐ ܣܬܝܬܐ ܕܐܬܚ ܫܩܠܚ ܠܗ، ܒܚܙܬ ܐܝܬܢ ܓܘ ܨܦܝܚܬܐ، ما بين ܟܠ ܨܦܝܚܬܐ ܨܦܝܚܬܐ ܚܛܐ ܕܨܠܦܐ ܐܝܟ ܚܛܐ ܕܙܝܬܐ ܕܚܝܘܝ، ܙܓܙܓܝ ܝܗܘܝ، ܡܬܥܘܪܢܝ ܝܗܘܝ، ܩܕ ܡܨܝ ܕܐܣܪܝ ܐܗܐ ܨܦܝܚܬܐ ܒܕܗܝ ܨܦܝܚܬܐ ܘܗܪ ܗܕܟ ܟܠܝܗܝ ܨܦܝܚܬܐ ܕܩܪܩܦܬܐ. ܗܪ ܡܪܚ لأنه ܩܕ ܡܨܬ ܚܡܐ ܠܕܡܓܐ ܕܐܝܬ ܓܘ ܩܪܩܦܬܐ. ܫܩܠܚ ܪܘܝܐ ܕܓܪܡܐ ܝܘܪܟܐܝܬ. ܝܘܪܟܐܝܬ ܝܥܢܝ ܙܝܕܬܐ ܕܓܪܡܐ، ܗܘ ܕܝܠܗ ܬܪܝܨܐ ܥܕܢܐ ܕܝܠܝܕܘܬܐ ܕܫܒܪܐ. ܓܪܡܐ ܦܝܫܐ ܝܠܗ ܡܫܘܚܠܦܐ ܡܢ ܟܘܣܟܣܐ ܒܫܘܪܝܐ ܐܝܡܢ ܕܝܗܘܐ ܥܘܠܐ، ܐܝܢܐ ܐܝܡܢ ܕܝܠܗ ܒܪܝܐ ܥܘܠܐ، ܚܙܬ ܝܘܪܟܐ ܪܒܐ ܙܥܘܪܐ ܒܨܘܪܐ ܝܗܘܐ، ܢܝܚܐ ܒܢܝܚܐ ܒܫܩܠ ܩܘܡܬܐ ܗܠ ܚܕܟܡܐ ܫܢ̈ܐ ܡܬܓܒܐ. ܐܝܐ ܩܪܚ ܠܗ ܪܘܝܬܐ ܕܓܪܡܐ ܝܘܪܟܐܝܬ. ܒܐܡܪܐ ܐܡ ܡܢܝ ܓܪܡܐ ܪܘܝܬܐ ܒܬܪ ܝܠܝܕܘܬܐ، ܘܫܪܐ ܓܪܡܐ ܕܪܓܐܝܬ ܫܘܦܐ ܕܟܘܣܟܣܐ ܕܐܝܬ ܓܘ ܓܪ̈ܡܐ ܝܪ̈ܝܟܐ ܠܫܩܐ، ܐܝܟ ܩܨܕܢ ܡܢܝܗܝ ܕܪܥܐ ܘܐܩܠܐ، ܓܘܢܐܝܬ ܣܘܓܐ ܕܓܪ̈ܡܐ، ܒܝܢ ܫܘܪܝܐ ܕܫܒܪܘܬܐ ܘܫܘܠܡܐ ܕܓܕܝܕܘܬܐ، ܡܢ طفولة ܗܠ نهاية فترة مراهقة ܒܚܙܬܝ ܦܪܨܘܦܐ ܫܩܠܐ ܝܠܗ ܩܘܡܬܝ، ܓܪܫܐ ܩܘܡܬܝ، ܗܠ ܐܝܓܗ ܕܦܪܩܝ ܡܢ فترة مراهقة، ܐܝ ܥܕܢܐ ܦܐܫ ܡܛܝܐ ܠܣܟ ܩܘܡܬܝ، لأنه ܪܘܝܬܐ ܝܘܪܟܝܬܐ ܒܬ ܟܠܝܐ. ܠܡܐ ܒܬ ܟܠܝܐ؟ ܗܕܝܐ ܒܬ ܐܬܚ ܚܙܚ. ܒܐܡܪܐ ܦܝܫܐ ܪܘܝܬܐ ܝܘܪܟܝܬܐ ܪܘܝܬܐ ܕܓܪ̈ܡܐ ܓܘ ܦܢܝܬܐ ܕܓܒܢ̈ܐ ܕܓܪ̈ܡܐ ܝܪ̈ܝܟܐ، ܘܦܝܫܝ ܩܪܝܐ ܐܢܐ ܦܢܝܬܐ ܕܪܘܝܐ ܒܫܡܐ ܕܠܘܚܐ ܕܓܒܐ ܕܓܪܡܐ. ܐܝܟ ܕܡܚܙܘܝܐ ܠܘܟ ܐܟܐ، ܚܕ ܓܒܐ ܕܓܪܡܐ ܝܪܝܟܐ ܝܠܗ، ܓܘ ܓܒܐ ܕܓܪܡܐ، ܓܘ نهاية ܕܓܪܡܐ ܒܚܙܬ ܐܗܐ ܠܘܚܐ ܕܓܒܐ ܕܓܪܡܐ. ܓܘ ܠܘܚܐ ܕܓܒܐ ܕܓܪܡܐ ܐܬܚ ܚܙܚ ܪܘܟܒܐ ܕܝܡܐܝܬ، ܒܚܙܝܐ ܝܘܚ ܟܢܘܫܬܐ ܡܢ ܡܐܢ̈ܐ ܕܡܝ̈ܐ ܚܕ̈ܬܐ ܬܪܝܨܐ ܐܟܐ ܓܘ ܓܒܐ ܕܓܪܡܐ، ܘܠܬܚܬ ܡܢܗ ܝܥܢܝ ܠܓܘܝܐ ܕܓܪܡܐ، ܐܝܬܢ ܟܘܪܬܐ ܟܘܣܟܣܝ̈ܐ ܒܕܘܡܝܐ ܕܥܡܘܕ̈ܐ ܝܪ̈ܝܟܐ ܡܢ ܟܘܪܬܐ ܟܘܣܟܣܝ̈ܐ، ܘܚܪܬܐ ܒܬܪ ܦܪܩܬܐ ܕܐܢܝ ܟܘܪܬܐ ܟܘܣܟܣܝ̈ܐ ܐܬܐ ܠܘܟ ܓܪܡܐ ܚܕܬܐ. لأنه ܐܝܟ ܕܚܙܐ ܠܢ ܓܘ ܬܘܪܨܐ ܕܓܪܡܐ، ܬܪܨܐ ܕܓܪܡܐ ܡܫܘܪܐ ܠܗ ܡܢ ܦܠܓܐ ܕܓܪܡܐ ܘܚܫܐ ܠܗ ܨܘܒܐ ܕܓܒܢ̈ܐ. ܐܝܟ ܕܚܙܐ ܠܢ ܓܘ ܕܐܗܐ ܪܘܫܡܐ ܐܟܐ. ܡܢ ܦܠܓܐ ܕܓܪܡܐ ܡܫܘܪܐ ܠܗ ܘܚܫ ܠܗ ܪܘܝܐ ܨܘܒܐ ܕܓܒܢ̈ܐ ܕܓܪܡܐ. ܗܪ ܗܕܟ، ܐܟܐ ܐܝܡܢ ܕܐܬܚ ܫܩܠܚ ܪܘܝܬܐ ܕܓܪܡܐ ܝܘܪܟܐܝܬ، ܡܒܝܢܐ إنه ܐܟܐ ܐܝܬܠܢ ܓܪܡܐ ܚܕܬܐ، لأنه ܓܪܡܐ ܥܬܝܩܐ ܗܘܐ ܠܗ ܡܫܘܪܝܐ ܡܢ ܓܘ ܦܠܓܐ ܕܓܪܡܐ. ܦܐܫ ܬܪܝܨܐ ܠܘܚܐ ܕܓܒܐ ܕܓܪܡܐ ܡܢ ܟܘܪܬܐ ܟܘܣܟܣܝ̈ܐ ܕܦܠܓܝ ܘܡܬܪܨܝ ܥܡܘܕ̈ܐ، ܐܢܐ ܥܡܘܕ̈ܐ ܝܠܗ، ܠܐܟܐ ܟܘܪܬܐ ܟܘܣܟܣܝ̈ܐ ܝܠܗ، ܡܬܪܨܝ ܥܡܘܕ̈ܐ ܟܕ ܙܥܦܝ ܠܟܘܪܬܐ ܥܬܝܩܐ ܨܘܒܐ ܕܡܨܥܐ ܕܓܪܡܐ. ܦܝܫܝ ܙܥܝܦܐ ܐܢܐ ܥܬܝܩ̈ܐ ܠܐܟܐ ܒܬ ܗܘܝ، بمعنى ܟܘܪܬܐ ܟܘܣܟܣܝ̈ܐ ܥܬܝܩ̈ܐ ܠܐܟܐ ܝܠܗ، ܐܢܝ ܚܕ̈ܬܐ ܠܐܝܐ ܦܢܝܬܐ ܒܬ ܗܘܝ ܓܘ ܕܐܘܐ ܫܘܝܐ، ܐܝܢܐ ܥܬܝܩ̈ܐ ܦܝܫܝ ܙܥܝܦ̈ܐ ܠܐܟܐ. ܚܪܬܐ ܐܢܝ ܥܬܝܩ̈ܐ ܒܐܡܪܐ ܒܬܪ ܡܘܬܝܗܝ ܫܪܐ ܫܘܦܝܗܝ ܟܘܪ̈ܬܐ ܓܪ̈ܡܝܐ ܚܕܬ̈ܐ. ܕܐܟܝ ܫܚܠܦܝ ܟܘܪ̈ܬܐ ܟܘܣܟܣܝ̈ܐ ܠܓܪܡܐ؟ ܕܐܟܝ ܦܝܫܝ ܓܪܡܐ؟ ܐܝܟ ܕܐܡܝܪܢ، ܒܝܕ ܟܘܪ̈ܬܐ ܓܪ̈ܡܝܐ ܐܢܝ ܕܡܚܪܪܝ ܡܠܚܐ ܘܫܟܢܝ ܓܘ ܣܦܝܩܘܬܐ ܕܟܘܪ̈ܬܐ ܟܘܣܟܣܝ̈ܐ. ܗܕܟܐ ܒܫܚܠܦ ܟܘܣܟܣܐ ܠܓܪܡܐ. ܦܐ ܐܢܝ ܟܘܪ̈ܬܐ ܥܬܝܩ̈ܐ ܕܟܘܣܟܣܐ ܒܗܘܝ ܨܘܒܐ ܕܓܘܝܐ، ܘܐܢܝ ܚܕܬ̈ܐ ܒܨܘܒܐ ܕܓܒܐ ܕܓܪܡܐ، ܘܕܪܓܐܝܬ ܦܝܫܝ ܫܘܚܠܦܐ ܠܟܘܪ̈ܬܐ ܓܪ̈ܡܝܐ. ܒܐܡܪܐ ܝܠܗ ܐܡܢ ܪܘܝܐ ܗܠ ܕܫܪܐ ܓܪܡܐ ܫܘܦܐ ܕܟܘܣܟܣܐ ܟܠܗ. ܐܝܐ ܐܡܝܢܘܬܐ ܕܪܘܝܬܐ ܒܬ ܗܘܝܐ ܟܡܐ ܕܗܘܐ ܟܘܣܟܣܐ ܦܝܫܐ ܓܘ ܠܘܚܐ ܕܓܒܐ ܕܓܪܡܐ. ܐܝܡܢ ܕܦܪܩ ܠܗ ܟܘܣܟܣܐ، ܒܐܡܪܐ ܒܗܝ ܥܕܢܐ ܠܐ ܕܥܪܝ ܓܪ̈ܡܐ ܒܪܘܝܐ ܝܘܪܟܐܝܬ، ܠܝܬ ܦܝܫܐ مجال ܩܕ ܙܝܕܝ ܝܘܪܟܐ ܕܝܗܝ، لأنه ܒܐܡܪܐ ܐܝ ܥܕܢܐ ܟܘܪ̈ܬܐ ܟܘܣܟܣܝ̈ܐ ܦܝܫܝ ܦܪܝܩܐ ܓܘ ܠܘܚܐ ܕܓܒܐ ܕܓܪܡܐ، بمعنى ܗܘ ܦܪܨܘܦܐ ܡܛܝܐ ܥܝܕܐܝܬ ܠܣܟ ܩܘܡܬܗ، ܝܥܢܝ ܡܛܝܐ ܓܪܝܫܐ ܠܩܘܡܬܗ ܟܡܐ ܕܗܘܐ، ܡܢ ܒܬܪ ܦܪܩܬܐ ܕܟܘܪ̈ܬܐ ܟܘܣܟܣܝ̈ܐ ܠܐ ܡܨܐ ܕܙܝܕ ܝܘܪܟܐ ܕܓܘܫܡܐ. ܐܗܐ بالنسبة ܪܘܝܬܐ ܝܘܪܟܝܬܐ ܕܓܪܡܐ ܘܐܡܝܢܘܬܐ ܕܪܘܝܬܐ. ܗܕܝܐ ܐܝܬܠܢ ܡܠܘܐܐ ܕܦܨܘܠܐ. ܦܨܘܠܐ، طبعا ܐܝܟ ܕܝܕܥܚ كتعريف ܕܝܗ ܒܐܡܪܐ ܝܠܗ ܫܘܦܐ ܕܬܦܩܝ ܓܘܗ ܬܪܝ ܓܪ̈ܡܐ. ܬܪܝ ܓܪ̈ܡܐ ܬܦܩܝ ܓܘ ܓܘܫܡܐ ܕܒܪܢܫܐ، ܐܚܢܝ ܬܟܪܚ ܐܝܬܠܢ 206 ܓܪ̈ܡܐ، ما بين ܕܟܠ ܬܪܝ ܡܢܝܗܝ ܩܪܚ ܠܗ ܒܫܡܐ ܕܦܨܘܠܐ. ܟܠ ܬܪܝ ܓܪ̈ܡܐ ما بين ܐܝܬ ܦܨܘܠܐ. ܐܝܬ ܓܘ ܓܘܫܡܐ ܕܒܪܢܫܐ ܬܠܬܐ ܐܕܫ̈ܐ ܪ̈ܫܝܐ ܡܢ ܦܨܘܠܐ، ܕܝܠܗܝ ܣܬܝܬܐ، ܝܥܢܝ ثابت ܝܠܗ ܓܘܓܝ، ܘܡܬܚܒܐ ܕܙܘܥܐ. ܐܝܬܠܗ ܚܕܟܡܐ ܙܘܥܐ ܒܣ ܡܬܚܒܐ ܝܠܗ، ܠܐ ܝܠܗ ܪܒܐ ܚܐܪܐ ܩܕ ܡܨܬ ܡܙܝܥܬ ܠܗ ܐܝܟ ܦܨܘܠܐ ܡܙܝܥܢ̈ܐ، ܐܢܝ ܕܩܒܠܝ ܠܚܕ ܡܨܥܐ ܓܘܪܐ ܡܢ ܙܘܥܐ. ܦܐ ܗܕܟܐ ܐܬܚ ܚܙܚ ܦܨܘܠܐ ܣܬܝܬܐ ܝܢ ثابت ܕܐܟܝ ܝܢܐ. ܐܝܬܠܘܟ ܐܟܐ ܩܪܩܦܬܐ ܫܩܠܚ، ܐܝܟ ܕܡܘܕܟܪܢ ܐܝܬܠܢ ܨܦܝܚܬܐ ما بينܝܗܝ، ܘܐܝܬܠܢ ܚܛܐ ܕܨܠܦܐ ܕܬܦܩܝ ܒܝܗ، ܡܚܙܘܝܐ ܠܢ ܐܟܐ ܚܕ ܨܦܝܚܬܐ ܬܪܝ ܬܠܬܐ. ܐܟܐ ܕܘܟܬܐ ܕܬܦܩܬܐ ܕܬܪܝ ܨܦܝܚܬܐ ܓܪ̈ܡܝܐ ܝܠܗ. ܘܐܚܢܝ ܓܘ ܬܘܪܨܐ ܕܓܪ̈ܡܐ ܐܡܝܪܢ، ܐܝܡܢ ܕܒܪܝܐ ܬܪܨܐ ܕܓܪ̈ܡܐ، ܠܐ ܟܠܗ ܟܘܣܟܣܐ ܫܚܠܦ ܓܪܡܐ، ܐܠܐ ܦܐܫ ܓܒܢܐ ܕܓܪ̈ܡܐ ܟܪܝܚܐ ܒܟܘܣܟܣܐ. ܦܐ ܐܟܐ ܕܝܬ ܚܙܝܐ ܝܠܗ ܐܟܐ ܦܪܘܫܐ ܝܠܗ ܟܘܣܟܣܐ ما بين ܕܐܢܝ ܬܪܝ ܨܦܝܚܬܐ ܓܪ̈ܡܝܐ. ܐܦܢ ܕܝܠܗ ܓܪܡܐ ܣܬܝܬܐ، ܝܥܢܝ ܦܨܘܠܐ ܣܬܝܬܐ، ܐܝܢܐ ܗܪ ܐܝܬ ܓܪܓ ܗܘܐ ܟܘܣܟܣܐ ܬܡܐ ܩܕ ܢܛܪ ܐܢܝ ܬܪܝ ܨܦܝܚܬܐ ܡܢ ܚܝܟܬܐ ܓܘ ܟܠ ܚܕ ܙܘܥܐ ܟܡܐ ܕܗܘܐ ܦܫܝܛܐ ܘܠܐ ܚܝܟܝ ܓܪ̈ܡܐ، ܦܐ ܗܘܐ ܠܢ ܟܘܣܟܣܐ ܬܡܐ. ܦܐ ܗܕܟܐ ܦܨܘܠܐ ܣܬܝܬܐ ܒܐܡܪܐ ܓܙܡܝ ܠܓܕܫܐ ܕܙܘܥܐ، ܐܢܝ ܕܐܝܬ ܓܘ ܩܪܩܦܬܐ، ܘܐܣܪܝ ܒܝܢ ܨܦܝܚܬܐ ܓܪ̈ܡܝܐ ܘܓܙܡܝ ܠܗܝ ܡܢ ܙܘܥܐ. ܐܢܐ ܗܪ ܝܕܥܬ ܩܡܘ ܓܘ ܩܪܩܦܬܐ ܐܝܬܢ ܦܨܘܠܐ ܣܬܝܬܐ؟ ܐܡܪܚ ܐܝܬ ܓܘ ܚܠܝܠܘܬܐ ܩܪܩܦܬܢܝܬܐ ܕܡܓܐ، ܗܘ ܕܘܠܐ ܦܐܫ ܚܡܝܐ ܒܚܝܠܐ، ܒܚܘܠܡܢܐ، ܩܕ ܡܨܬ ܠܐ، ܝܥܢܝ ܩܕ ܠܐ ܒܪܐ ܚܕ ܢܚܝܢܐ ܐܠܗ. ܦܐ ܓܪܓ ܦܐܫ ܚܡܝܐ ܒܕܓܪ̈ܡܐ، ܓܪ̈ܡܐ ܗܘܝ ܓܘ ܬܘܪܨܐ ܪܒܐ ܚܝܠܢ̈ܐ، ܫܒܘܩ ܒܘܫ ܡܢ ܓܪ̈ܡܐ ܐܚܪ̈ܢܐ، ܐܝܟ ܕܚܙܐ ܠܢ. ܘܗܪ ܗܕܟ ܦܨܘܠܐ ܕܐܝܬܢ ܓܘ ܩܪܩܦܬܐ ܝܠܗ ܣܬܝܬܐ ܩܕ ܠܐ ܩܒܠ ܙܘܥܐ ܕܠܐ ܡܛܐ ܢܚܝܢܐ ܠܕܡܓ. ܐܗܐ بالنسبة ܦܨܘܠܐ ܣܬܝܬܐ. ܐܝܢܐ ܡܬܚܒܐ ܕܙܘܥܐ، ܗܪ ܗܕܟ ܐܝܟ ܐܢܢܩܝܘܬܐ ܕܩܪܩܦܬܐ ܓܪܓ ܗܘܐ. ܒܐܡܪܐ ܦܨܘܠܐ ܕܡܬܚܒܐ ܕܙܘܥܐ، ܒܐܡܪܐ ܩܒܠ ܒܙܘܥܐ ܡܬܚܒܐ. ܐܝܬܠܗ ܙܘܥܐ ܒܣ ܐܝܢܐ ܡܬܚܒܐ ܝܠܗ. ܩܐ ܛܘܦܣܐ، ܣܬܬܝ ܦܨܘܠܐ ܡܬܚܒܐ ܕܙܘܥܐ، ܓܪ̈ܡܐ ܕܥܒܘܕܐ ܦܩܪܬܢܝܐ، ܝܥܢܝ ܦܩܪܝܬܐ، ܦܝܫܝ ܡܣܬܬܐ ܓܘ ܫܘܦܝܗܝ. ܐܝܢܐ ܩܒܠܝ ܠܓܘܫܡܐ ܒܓܢܝܐ ܘܦܠܡܐ، ܐܝܟ ܕܝܬ ܚܙܝܐ ܓܘܫܡܐ ܡܨܐ ܕܥܪ ܠܚܨܐ، ܗܪ ܗܕܟ ܠܨܕܪܐ، ܘܡܨܐ ܕܓܢܐ ܠܗܘ ܓܒܐ ܘܠܗܘ ܓܒܐ ܐܚܪܢܐ. ܐܗܐ ܒܝܕ ܦܨܘܠܐ ܣܬܝܬܐ. ܘܦܨܠܝ ܒܝܢ ܦܩܪܝܬܐ ܕܥܡܘܕܐ ܦܩܪܬܢܝܐ ܩܘܪܨܐ ܡܢ ܟܘܣܟܣܐ. ܐܢܬ ܝܕܥܬ ما بين، ܝܥܢܝ ܥܡܘܕܐ ܦܩܪܬܢܝܐ ܡܛܘܪܨܐ ܝܠܗ ܡܢ ܦܩܪܝܬܐ، 33 ܦܩܪܝܬܐ، ما بين ܟܠ ܦܩܪܬܐ ܠܦܩܪܬܐ ܐܝܬܠܢ ܩܘܪܨܐ ܡܢ ܟܘܣܟܣܐ، ܩܘܪ̈ܨܐ ܚܠܝܡ̈ܐ ܝܗܘܝ، ܩܕ ܠܐ ܩܒܠܝ ܟܠ ܩܪܩܦܬܐ ܝܢ ܦܩܪܬܐ ܚܝܟܐ ܥܡ ܦܩܪܬܐ ܐܚܪܬܐ. ܡܬܚܒܐ ܕܙܘܥܐ ܝܠܗ، ܣܒܒ ܒܐܡܪܐ ܝܠܗ، ܩܡܘܕܝ ܒܐܡܪܐ ܝܠܗ ܡܬܚܒܐ ܕܙܘܥܐ؟ ܐܟܐ ܒܚܙܝܐ ܝܘܬ ܐܝܬ ܙܘܥܐ ܪܒܐ. ܒܣ ܐܗܐ ܙܘܥܐ ܪܒܐ ܐܢ ܐܬܬ ܚܙܬ ܠܐ ܝܠܗ ܫܪܝܪܐܝܬ ܡܐ ܒܝܢ ܕܟܠ ܬܪܝ ܓܪ̈ܡܐ. ܐܝܢܐ ܟܘܢܫܐ ܕܟܠܝܗܝ ܦܩܪ̈ܝܬܐ، ܐܢܝ ܕܩܪܝܐ ܝܠܗ ܥܡܘܕܐ ܦܩܪܬܢܝܐ، ܟܠ ܦܩܪܬܐ ܠܗܝ ܐܚܪܬܐ ܐܝܬ ܠܗ ܚܕ ܙܘܥܐ ܪܒܐ ܡܬܚܒܐ، ܩܕ مجموع ܕܐܢܝ ܟܠܝܗܝ ܦܩܪ̈ܝܬܐ، ܙܘܥܐ ܕܟܠܝܗܝ، ܫܒܩܝ ܠܘܟ ܡܨܬ ܥܒܕܬ ܒܕܐܗܐ ܙܘܥܐ. ܠܗܕܐ ܥܡܘܕܐ ܦܩܪܬܢܝܐ ܠܐ ܝܠܗ ܡܬܘܪܨܐ ܡܢ ܬܪܝ ܓܪ̈ܡܐ ܒܠܚܘܕ، ܡܢ ܬܪܝ ܦܩܪ̈ܝܬܐ، ܐܝܢܐ ܟܘܢܫܐ ܡܢܝܗܝ ܝܠܗ، ܩܕ ܩܒܠܝ ܠܘܟ ܡܨܬ ܕܥܒܕܬ ܐܗܐ ܙܘܥܐ ܕܚܙܝܐ ܝܠܗ. ܗܪ ܗܕܟ ܐܝܬܠܢ ܚܕ ܦܨܘܠܐ ܐܚܪܢܐ، ܡܬܚܒܐ ܕܙܘܥܐ، ܘܗܪ ܗܕܟ ܐܝܟ ܦܨܘܠܐ ܕܥܡܘܕܐ ܦܩܪܬܢܝܐ ܡܬܘܪܨܐ ܝܠܗ ܡܢ ܟܘܢܫܐ ܕܓܪ̈ܡܐ، ܩܕ ܡܨܬ ܥܒܕܬ ܐܗܐ ܙܘܥܐ ܕܡܕܟܪܚ ܠܗ، ܕܝܠܗ ܓܘ ܓܒܢܐ ܕܐܠܥܐ ܕܩܦܨܐ ܨܕܪܝܐ. ܟܕ 20 ܨܘܨܝܬ̈ܐ ܟܘܣܟܣܝ̈ܐ ܝܪ̈ܝܟܐ، 10 ܙܘܓ̈ܐ ܥܠܝ̈ܐ ܡܢ ܐܠܥܐ ܒܓܪܡܐ ܕܨܕܪܐ. ܐܝܬܠܢ 10 ܙܘܓ̈ܐ ܡܢ ܓܪ̈ܡܐ، ܐܢܝ 10 ܙܘܓ̈ܐ ܝܠܗܝ ܕܐܠܥܐ، ܘܕܚܙܝܐ ܝܠܗܝ ܐܢܝ ܕܝܠܗܝ ܦܠܝܛܐ ܡܢ ܥܡܘܕܐ ܦܩܪܬܢܝܐ، ܡܢ ܟܠ ܦܩܪܬܐ ܐܝܬܠܘܟ ܐܗܐ ܓܪܡܐ ܦܠܝܛܐ ܡܢܗ، ܘܐܣܪ ܒܬ ܓܪܡܐ ܕܨܕܪܐ، ܐܗܐ ܓܪܡܐ ܕܨܕܪܐ ܝܠܗ ܒܝܕ ܨܘܨܝܬ̈ܐ ܟܘܣܟܣܝ̈ܐ، ܟܕ ܬܪܝ ܓܪ̈ܡܐ ܠܐ ܒܪܝܐ ܬܦܩܝ ܒܐܘܚܕܕܐ ܐܠܐ ܗܘ ܟܘܣܟܣܐ ܡܐ ܒܝܢܝܗܝ، ܘܬܪܝ ܓܪ̈ܡܐ ܬܦܩܝ ܒܐܘܚܕܕܐ، ܗܘ ܩܪܚ ܠܗ ܦܨܘܠܐ، ܘܐܕܫ ܕܐܗܐ ܦܨܘܠܐ ܝܠܗ ܡܬܚܒܐ ܕܙܘܥܐ، ܩܒܠ ܠܚܕܟܡܐ ܡܢ ܙܘܥܐ، ܐܗܐ ܙܘܥܐ ܝܠܗ ܩܐ ܡܥܕܪܢܬܐ ܕܐܠܥܐ ܕܪܝܡܝ، ܐܝܡܢ ܕܐܢܫܐ ܡܥܒܪ ܗܘܐ ܓܘ ܪܐܬܗ، ܘܟܝܦܝ ܐܝܡܢ ܕܐܢܫܐ ܡܦܠܛ ܗܘܐ ܡܢ ܪܐܬܗ، ܦܐ ܝܠܗ ܡܥܕܪܢܐ ܩܐ ܥܡܠܝܬܐ ܕܢܦܝܫܘܬܐ. ܐܗܐ بالنسبة ܕܦܨܘܠܐ ܕܡܬܚܒܐ ܕܙܘܥܐ ܓܘ ܥܡܘܕܐ ܦܩܪܬܢܝܐ ܘܗܪ ܗܕܟ ܐܠܥܐ ܘܓܪܡܐ ܕܨܕܪܐ. ܐܝܬܠܢ ܦܨܘܠܐ ܡܙܝܥܢܐ. ܡܙܝܥܢܐ متحرك ܝܠܗ. طبعا ܓܘ ܕܐܗܐ ܐܣܟܝܡܐ ܕܐܝܬܠܘܟ ܐܢܬ ܡܚܙܘܝܐ ܝܠܗ ܟܠܝܗܝ ܦܨܘܠܐ ܡܢ ܣܬܝܬܐ ܘܡܢ ܡܬܚܒܐ ܕܙܘܥܐ، ܠܐܟܐ ܕܚܙܝܐ ܝܠܗ ܐܗܐ ܥܡܘܕܐ ܦܩܪܬܢܝܐ ܘܡܢܝܢܐ ܕܐܠܥܐ ܕܐܝܬ ܓܘܝܗܝ، ܗܪ ܗܕܟ ܩܘܪܨܐ ܕܟܘܣܟܣܝܐ ܡܐ ܒܝܢ ܕܟܠ ܦܩܪܬܐ ܠܗܝ ܐܚܪܬܐ. ܦܨܘܠܐ ܡܙܝܥܢܐ ܒܐܡܪܐ ܝܠܗ ܐܝܬܠܢ ܚܡܫܐ ܐܕܫ̈ܐ ܡܢ ܦܨܘܠܐ ܡܙܝܥܢܐ، ܐܢܝ ܕܝܠܗܝ ܦܨܘܠܐ ܡܪܐ ܦܨܘܠܬܐ، مفصل ذو مفصلة، ܝܥܢܝ ܡܨܬ ܦܨܠܬ ܙܘܥܐ، ܐܝܬܠܘܟ ܡܬܚܒܬ ܙܘܥܐ ܒܚܕ ܨܘܒܐ، ܠܐ ܨܘܒܐ ܙܘܕܢܐ. ܦܨܘܠܐ ܕܝܨܝܠܐ ܝܥܢܝ ܕܪܥܐ ܕܐܟܐ ܝܠܗ ܩܒܠ ܒܙܘܥܐ ܕܒܪ ܕܪܥܐ ܠܥܠ ܘܠܬܚܬ ܥܠ ܨܘܪܬܐ ܕܬܪܥܐ ܡܪܐ ܦܨܘܠܬܐ. ܝܥܢܝ ܐܗܐ ܕܪܥܘܟ ܡܨܬ ܡܣܩܬ ܠܗ ܓܒܘܟ ܘܗܪ ܗܕܟ ܦܬܚܬ ܠܗ. ܒܣ ܗܠ ܟܡܐ ܡܨܬ ܦܬܚܬ ܠܗ؟ ܗܠ ܚܕ ܫܘܝܐ ܕܦܐܫ ܬܪܝܨܐ ܕܪܥܘܟ. ܠܐ ܡܨܬ ܦܬܚܬ ܠܗ ܒܬܪܐ ܒܙܘܕܐ، لأنه ܐܝܬܠܘܟ ܐܝܟ ܚܕ ܦܨܘܠܬܐ ܠܐ ܩܒܠܐ ܠܕܪܥܐ ܕܦܬܚ. ܗܪ ܐܝܟ ܐܚܘܬܐ ܕܗܘ ܦܨܘܠܐ ܐܝܬܠܘܟ ܠܓܒܐ ܬܚܬܝܐ، ܡܐ ܒܝܢ ܕܥܛܡܐ ܘܫܩܐ ܘܫܩܘܠܐ، ܐܝܬܠܘܟ ܐܗܐ ܓܪܡܐ ܕܨܒܘܢܐ ܝܠܗ، ܩܒܠ ܐܗܐ ܦܨܘܠܐ ܡܪܐ ܦܨܘܠܬܐ ܠܐܩܠܘܟ ܕܐܙܠܐ ܒܬܪܐ ܘܕܥܪܐ ܠܩܕܡܐ، ܐܝܢܐ ܗܠ ܗܘ ܫܘܝܐ ܠܐ ܩܒܠܐ ܕܦܬܚܐ ܐܩܠܘܟ ܒܘܫ ܙܘܕܐ ܡܢ ܕܐܗܐ. ܟܕ ܐܝܬ ܓܪܡܐ ܕܦܨܘܠܬܐ ܠܐܟܐ ܡܬܚܒ ܠܗ ܙܘܥܐ ܕܐܗܐ. ܦܨܘܠܐ ܬܪܝܢܝܐ ܡܙܝܥܢܐ ܝܠܗ ܦܨܘܠܐ ܓܘܬܢܝܐ. ܡܢ ܫܡܗ ܓܘܬܢܝܐ، لأنه ܓܪ̈ܡܐ ܕܝܠܗܝ ܬܦܩܐ ܒܐܘܚܕܕܐ ܬܡܐ ܒܚܙܬ ܠܗܝ ܡܪܐ ܐܣܟܝܡܐ ܓܘܬܢܝܐ. ܘܦܨܘܠܐ ܕܟܬܦܐ ܥܒܕ ܠܘܟ ܡܨܝܢܐ ܡܢ ܡܙܝܥܬܐ ܕܕܪܥܘܟ ܠܥܠ ܘܠܬܚܬ ܘܠܒܬܪܐ ܘܒܬܠܬܐ ܕܘܪܬܐ ܟܡܝܠܬܐ، ܝܥܢܝ ܐܝܟ ܚܕ حركة دائرية كاملة. ܐܘܐ ܦܨܘܠܐ ܕܟܬܦܐ ܐܝܟ ܒܐܡܪܐ ܝܠܗ ܐܣܝܪܐ ܕܪܥܐ ܒܟܬܦܐ. ܗܪ ܐܝܟ ܕܐܗܐ ܦܨܘܠܐ ܓܘܬܢܝܐ ܕܐܣܪ ܥܛܡܐ ܒܓܪܡܐ ܕpelvis. ܐܟܐ ܪܫܐ ܕܗܘ ܓܪܡܐ ܒܚܙܬ ܠܗ ܓܘܬܢܝܐ ܝܠܗ، ܘܕܘܟܬܐ ܕܐܣܪ ܒܬ ܠܘܚܐ ܕܓܪܡܐ ܐܦ ܗܝ ܫܘܦܗ ܓܘܬܢܝܬܐ ܝܠܗ، ܩܕ ܩܒܠܐ ܠܥܛܡܐ ܝܢ ܗܪ ܗܕܟ ܓܘ ܪܘܫܐ ܕܥܒܕܬ ܚܕ ܙܘܥܐ ܕܘܪܬܐ ܟܡܝܠܬܐ ܓܘܗ، ܦܡܢ ܗܕܟ ܒܩܪܚ ܠܗ ܒܫܡܐ ܕܦܨܘܠܐ ܓܘܬܢܝܐ. ܦܣܘܠܐ ܣܪܢܝܐ، ܐܗܐ ܦܣܘܠܐ ܡܨܚ ܚܙܚ ܠܗ ܗܪ ܗܕܟ ܓܘ ܥܡܘܕܐ ܦܩܪܬܢܝܐ، ܒܣ ܬܪܝ ܦܩܪ̈ܝܬܐ ܥܠܝ̈ܐ ܡܢܗ. ܬܪܝ ܦܩܪ̈ܝܬܐ ܥܠܝ̈ܐ ܐܢܝ ܝܠܗ ܕܣܢܕܝ ܠܩܪܩܦܬܐ، ܐܝ ܩܪܩܦܬܐ ܕܝܬܒܐ ܥܠܝܗܝ. ܘܐܢܝ، ܐܘ ܦܣܘܠܐ ܣܪܢܝܐ ܫܒܩ ܠܘܟ ܐܢ ܡܒܬܠܬ ܩܪܩܦܬܘܟ ܠܐ ܝܡܝܢܐ ܘܠܐ ܣܡܠܐ، ܘܗܪ ܗܕܟ ܡܪܡܬ ܩܪܩܦܬܘܟ ܠܒܬܪܘܟ ܘܡܟܦܬ ܠܗ ܠܬܚܬ. ܐܗܐ ܒܐܝܬܘܬܐ ܕܦܣܘܠܐ ܣܪܢܝܐ ܓܘ ܕܐܢܝ ܬܪܝ ܦܩܪ̈ܝܬܐ ܐܚܪ̈ܝܐ ܕܥܡܘܕܐ ܦܩܪܬܢܝܐ. ܦܡܢ ܗܕܟܐ ܐܢ ܒܩܪܚ ܩܐܠܘܟ ܡܘܕܝ ܦܣܘܠܐ ܐܝܬ ܓܘ ܥܡܘܕܐ ܦܩܪܬܢܝܐ، ܡܨܬ ܐܡܪܬ ܦܣܘܠܐ ܡܬܚܒܐ ܕܙܘܥܐ، ܟܐ ܟܠܗ ܥܡܘܕܐ ܦܩܪܬܢܝܐ، ܘܡܙܝܥܢܐ ܓܘ ܬܪܝ ܦܩܪ̈ܝܬܐ ܐܚܪ̈ܝܐ ܕܝܠܗܝ ܒܕܘܡܝܐ ܕܦܣܘܠܐ ܣܪܢܝܐ. ܘܦܣܘܠܐ ܣܪܓܝܐ ܕܝܠܗ ܡܕܟܘܪ ܠܢ، ܝܠܗ ܒܐܡܪܐ ܐܝܬ ܓܘ ܓܒܐ ܕܟܢܐ ܕܟܠ ܟܪܬܐ. ܟܪܬܐ ܐܗܐ ܨܒܥܐ ܕܐܝܕܘܟ، ܩܪܚ ܠܗ ܟܪܬܐ. ܓܘ ܟܢܐ ܕܝܗ، ܓܘ نهاية ܕܝܗ، ܠܓܘܝܐ ܕܐܝܕܘܟ، ܐܝܬ ܦܣܘܠܐ ܣܪܓܝܐ. ܫܒܩܐ ܠܘܟ ܐܗܐ، ܫܒܩ ܠܘܟ ܐܗܐ ܦܣܘܠܐ ܣܪܓܝܐ ܡܢ ܒܬܠܬܐ ܕܟܪܬܘܟ ܘܥܕܪܢܬܘܟ ܥܠ ܕܒܩܬܐ ܕܡܢܕܝ ܒܐܝܕܘܟ ܟܡܐ ܕܗܘܐ ܙܥܘܪܐ ܝܢ ܓܘܪܐ، ܡܨܬ ܒܕܐܘܐ ܓܪܡܐ ܕܒܩܬ ܠܗ. ܐܝܟ ܕܒܩܬ ܩܢܝܐ ܝܢ ܕܒܩܬ ܓܠܣ ܕܡܝܐ، ܓܪܓ ܐܗܐ ܨܒܥܐ ܕܟܪܬܐ ܡܦܠܚܬ ܥܡ ܚܕ ܡܢ ܕܐܢܝ ܝܢ ܐܢܝ ܨܒܥܬ̈ܐ. ܠܐ ܡܨܬ ܬܪܝ ܨܒܥ̈ܐ ܡܢ ܕܐܢܝ ܡܦܠܚܬ ܩܐ ܕܒܩܬܐ ܕܓܠܣ ܕܡܝܐ. ܘܐܝܬܠܢ ܦܣܘܠܐ ܡܫܬܪܥܢܐ ܝܢ ܦܣܘܠܐ انزلاقي. ܐܘܐ ܦܣܘܠܐ ܒܗܘܐ ܡܬܘܪܨܐ ܡܢ ܟܢܘܫܬܐ ܡܢ ܓܪ̈ܡܐ ܙܥܘܪ̈ܐ، ܐܢܝ ܓܪ̈ܡܐ ܙܥܘܪ̈ܐ ܕܐܝܬ ܐܝܟ ܓܘ ܐܩܠܘܟ، ܐܟܐ ܗܪ ܗܕܟ ܓܘ ܐܝܕܘܟ. ܐܢܝ ܓܪ̈ܡܐ ܫܒܩܝ ܚܕ ܓܪܡܐ ܕܫܪܐ ܥܠ ܕܗܘ ܐܚܪܢܐ. ܘܐܗܐ ܩܒܠ ܠܘܟ ܩܕ ܡܨܬ ܡܙܝܥܬ ܐܩܠܘܟ، ܐܟܐ ܓܘ ܥܩܒܐ ܕܐܩܠܘܟ ܚܕ ܙܘܥܐ ܚܐܪܐ. ܒܐܝܬܘܬܐ ܕܟܢܘܫܬܐ ܡܢ ܓܪ̈ܡܐ ܙܥܘܪ̈ܐ، ܐܢܝ ܕܩܪܚ ܠܗܝ، ܕܫܪܥܝ ܚܕ ܥܠ ܕܗܘ ܐܚܪܢܐ ܝܢ ܝܠܗ ܦܣܘܠܐ ܡܫܬܪܥܢܐ. ܐܬܚ ܠܪܘܟܒܐ ܕܦܣܘܠܐ. طبعا ܦܣܘܠܐ، ܐܘ ܦܣܘܠܐ ܒܘܫ ܓܘܪܐ ܕܐܝܬܠܢ ܘܐܬ ܩܒܠ ܠܟܡܝܘܬܐ ܒܘܫ ܓܘܪܬܐ ܡܢ ܚܠܘܨܝܐ ܘܫܗܘܐ ܝܠܗ ܓܘ ܦܣܘܠܐ ܕܒܪܟܐ. ܐܝܢܐ ܟܡܐ ܕܩܒܠ ܠܚܠܘܨܝܐ ܓܘܪܐ ܘܫܗܘܐ ܓܘܪܐ، ܗܪ ܗܕܟ ܡܟܘܝܢܝܢܐ ܝܠܗ ܥܡ ܕܐܗܐ ܚܠܘܨܝܐ ܕܝܠܗ ܢܦܠܐ ܥܠܗ. ܟܕ ܒܐܡܪܐ ܝܠܗ، ܦܣܘܠܐ ܕܒܪܟܐ ܗܘܐ ܐܝܟ ܟܠܝܗܝ ܓܪ̈ܡܐ، ܐܝܟ ܕܫܩܠ ܠܢ ܓܘ ܬܘܪܨܐ ܕܓܪ̈ܡܐ، ܓܒܢ̈ܐ ܕܓܪ̈ܡܐ ܦܝܫܝ ܟܣܝܐ ܒܟܘܣܟܣܐ. ܗܘ ܟܘܣܟܣܐ ܡܟܣܐ ܠܗܝ ܡܢ، ܝܢ ܚܡܐ ܠܗܝ ܡܢ ܚܝܟܬܐ ܚܕ ܒܘܬ ܕܗܘ ܐܚܪܢܐ، ܘܚܡܐ ܫܛܚܐ ܕܓܪ̈ܡܐ ܡܢ ܚܝܟܬܐ. ܗܕܟܐ ܠܐ ܩܒܠ ܐܢܝ ܓܪ̈ܡܐ ܕܚܝܟܝ ܚܕ ܡܢ ܕܗܘ ܐܚܪܢܐ ܡܢ ܓܪܡܐ ܕܥܛܡܐ ܘܫܩܐ ܘܫܩܘܠܐ، ܝܢ ܩܢܝܐ ܘܥܛܡܐ. ܐܗܐ ܩܕܡܝܬܐ. ܕܬܪܝ ܒܐܡܪܐ، ܕܒܩܝ ܒܓܪܡܐ ܕܦܣܘܠܐ ܕܒܪܟܐ بالأخص، ܐܟܐ ܫܩܠܚ ܢܘܪ̈ܐ ܡܢ ܙܩܘܪܐ ܚܘܫܢܐ ܬܩܝܦܐ، أشرطة ܝܠܗܝ ܡܢ ܙܩܘܪܐ ܚܘܫܢܐ ܚܝܠܢܐ ܪܒܐ، ܩܪܚ ܠܗ ܒܫܡܐ ܕܐܣܘܪ̈ܐ. طبعا ܐܣܘܪ̈ܐ ܐܟܐ ܒܐܬܚ ܡܕܟܪܚ ܠܗܝ، ܝܠܗܝ ܐܢܝ ܙܩܘܪܐ ܚܘܫܢܐ ܕܐܣܪܝ ܬܪܝ ܓܪ̈ܡܐ ܒܐܚܕܕܐ. ܐܣܪ ܓܪܡܐ ܒܓܪܡܐ. ܙܩܘܪܐ ܚܘܫܢܐ ܣܬܬ ܠܗܝ ܐܢܝ ܬܪܝ ܓܪ̈ܡܐ ܕܦܣܘܠܐ ܕܒܪܟܐ ܚܕ ܒܘܬ ܕܗܘ ܐܚܪܢܐ. طبعا ܐܘܐ ܐܣܘܪܐ ܒܚܙܝܬ ܝܠܗ ܡܬܘܪܨ، ܐܝܬ ܓܘ ܐܪܒܥܬܢܝ ܨܘܒ̈ܐ، ܠܩܕܡܐ ܐܝܬ، ܠܕܗܘ ܓܒܐ ܐܝܬ، ܠܕܗܘ ܓܒܐ ܐܚܪܢܐ ܐܝܬ، ܘܗܪ ܗܕܟ ܠܒܬܪܐ ܐܝܬ. ܐܝܬܠܢ ܦܣܘܠܐ، ܝܢ ܡܟܝܢܢܘܬܐ ܬܠܝܬܝܬܐ ܝܠܗ ܫܛܚܐ ܕܦܣܘܠܐ ܓܠܝܚܐ ܠܟܡܝܘܬܐ ܓܘܪܬܐ ܡܢ ܚܠܘܨܝܐ، ܗܘܝ ܡܟܘܣܝܐ ܫܒܘܩ ܡܢ ܟܘܣܟܣܐ ܒܙܩܘܪܐ ܡܪܦܐ ܫܟܠܐ ܓܝܠܬܝܢܝܐ ܡܙܠܩܐ. خاصة ܐܢܝ ܕܝܗܘܝ ܓܠܝܚܐ ܠܟܡܝܘܬܐ ܓܘܪܬܐ ܡܢ ܚܠܘܨܝܐ. ܐܢܝ ܒܗܘܐ ܠܗܝ ܙܩܘܪ̈ܐ ܡܪܦܝ ܫܟܠܐ ܓܝܠܬܝܢܝܐ. ܐܢܝ ܐܘܐ ܫܟܠܐ ܚܡܐ ܓܒܢ̈ܐ ܕܓܪ̈ܡܐ ܡܢ ܚܝܟܬܐ، ܗܘ ܕܩܪܚ ܠܗ ܒܫܡܐ ܕܫܟܠܐ ܦܣܘܠܝܐ. إذن ܐܟܐ ܒܚܙܝܬ ܫܟܠܐ ܦܣܘܠܝܐ، ܗܘ ܕܗܘܐ ܥܡ ܟܘܣܟܣܐ ܢܛܪܐ ܫܛܚܐ ܕܓܪ̈ܡܐ ܡܢ ܚܝܟܬܐ ܚܕ ܥܡ ܕܗܘ ܐܚܪܢܐ. ܐܢܝ ܡܟܝܢܢܘܬ̈ܐ ܕܓܪܡܐ ܝܢ ܕܦܣܘܠܐ ܕܒܪܟܐ. ܒܐܡܪܐ ܝܠܗ، ܩܐ ܕܒܪܝܐ ܢܛܪܬܐ ܚܕܟܡܐ ܥܕܢܐ ܒܪܐ ܒܘܠܒܠܐ ܓܘ ܒܪܟܐ. ܐܝܐ ܒܘܠܒܠܐ ܒܩܪܚ ܠܗ ܒܫܡܐ ܕܠܗܘܬܐ ܕܦܣܘܠܐ. ܒܐܡܪܐ ܠܗܘܬܐ ܕܦܣܘܠܐ ܝܠܗ ܟܠ ܒܘܠܒܠܐ ܕܡܚܐ ܒܦܣܘܠܐ ܘܡܒܪܐ ܥܘܒܝܢܗ ܘܡܪܥܫ ܠܗ ܒܡܪܥܐ. ܐܝ ܥܕܢܐ ܒܩܪܚ ܠܗ ܒܫܡܐ ܕܠܗܘܬܐ ܝܢ التهاب. ܟܕ ممكن ܠܚܪܒܐ ܕܡܛܝ ܒܒܪܟܐ، ܩܐ ܛܘܦܣܐ ܐܘ ܕܦܣܘܠܐ ܕܡܘܕܟܪܢ، ܡܥܒܕܝ ܥܘܒܝܢܐ ܓܘ ܦܢܝܬܐ ܕܚܒܫܐ ܥܠ ܫܟܠܐ ܦܣܘܠܝܐ. ܓܘ ܕܗܝ منطقة بالأخص ܦܐܫ ܥܘܒܝܢܐ ܓܘܗ، ܘܡܫܪܐ ܒܚܪܒܐ ܘܡܫܪܐ ܒܚܝܟܐ ܚܕ ܓܪܡܐ ܥܡ ܕܗܘ ܐܚܪܢܐ. ܐܝܬ ܬܪܝ ܐܕܫ̈ܐ ܡܢ ܠܗܘܬܐ ܕܦܣܘܠܐ. ܐܕܫܐ ܩܕܡܝܐ ܒܩܪܚ ܠܗ ܒܠܗܘܬܐ ܕܦܣܘܠܐ ܪܘܡܬܝܕܝܐ. ܪܘܡܬܝܕܝܐ ܐܝܟ ܕܚܙܝܐ ܓܘ ܐܣܟܝܡܐ ܐܗܐ ܝܠܗ، ܒܐܡܪܐ ܝܠܗ ܡܒܝܢ ܒܥܕܢܐ ܕܡܫܪܐ ܬܘܩܢܐ ܡܪܝܕܘܬܢܝܐ. ܐܬ ܝܕܥܬ ܬܘܩܢܐ ܡܪܝܕܘܬܢܝܐ ܝܠܗ ܗܘ ܕܟܠܐ ܥܡ ܓܘܫܡܐ ܕܪܩܘܒܠ ܡܒܪܝܢܐ ܕܡܪܥܐ، ܝܥܢܝ ܢܛܪܢ ܡܢ ܣܟܘܠܐ ܢܘܟܪܝܐ ܕܥܒܪ ܓܘ ܓܘܫܡܢ. ܐܝܢܐ ܚܕܟܡܐ ܥܕܢܐ ܐܗܐ ܬܘܩܢܐ ܡܪܝܕܘܬܢܝܐ ܟܐ ܒܪܐ ܒܘܠܒܠܐ ܓܘܗ، ܠܐ ܟܠܐ ܕܪܩܘܒܠ ܡܒܪܝܢܐ ܕܡܪܥܐ، ܐܝܢܐ ܒܐܙܠ ܣܦܚ ܠܟܘܪ̈ܬܐ ܕܓܘܫܡܐ ܒܓܢܝܗܝ، ܚܫܒ ܠܗ ܐܝܟ ܟܘܪ̈ܬܐ ܢܘܟܪ̈ܝܐ ܘܡܚܪܒ ܠܗ. ܐܝܟ ܐܟܐ ܕܒܚܙܝܐ ܝܘܬ، ܐܝܡܢ ܟܘܪ̈ܬܐ ܕܬܘܩܢܐ ܡܪܝܕܘܬܢܝܐ ܡܫܪܝ ܒܣܦܚܐ ܥܠ ܙܩܘܪܐ ܕܓܘܫܡܐ ܘܒܪܐ ܠܗܘܬܐ ܘܥܘܒܝܢܐ ܘܨܒܝܘܬܐ ܘܚܪܒܐ ܕܕܐܘܐ ܦܣܘܠܐ. ܨܒܝܘܬܐ ܘܚܪܒܐ، ܚܙܝ ܡܫܩܠܐ ܕܒܪܝܬܐ ܕܐܗܐ ܠܗܘܬܐ ܕܦܣܘܠܐ ܪܘܡܬܝܕܝܐ، ܒܚܙܝܐ ܝܘܬ ܐܟܐ ܐܝܬܘܬܐ ܕܟܘܣܟܣܐ ܘܫܟܠܐ ܦܣܘܠܝܐ ܘܫܪܟܐ ܐܢܐ ܕܢܛܪܝ ܠܐܢܫ̈ܐ ܕܚܕ ܓܪܡܐ. ܐܝܡܢ ܕܡܫܪܐ ܬܘܩܢܐ ܡܪܝܕܘܬܢܝܐ ܒܣܦܚܬܗ ܡܚܪܒ ܠܐܝܐ ܦܢܝܬܐ ܕܝܘܚ ܒܐܡܪܐ ܕܐܝܬ ܓܘܗ ܫܟܠܐ ܦܣܘܠܝܐ، ܘܡܫܪܐ ܒܦܝܫܐ ܛܡܝܡܐ ܘܦܝܫܐ ܨܒܝܐ، ܩܕ ܐܣܪ ܝܢ ܬܪܝ ܓܒܢ̈ܐ ܕܓܪܡܐ، ܘܐܝ ܥܕܢܐ ܐܢܫܐ ܠܐ ܡܨܐ ܕܡܙܝܥ ܥܠܝܗܝ ܣܒܥܬ̈ܐ ܣܒܒ ܗܘܠܗ ܒܝܫ̈ܐ ܒܐܘܚܕܕܐ ܘܒܪܥܫ ܡܪܥܐ ܓܘܪܐ. ܘܠܗܘܬܐ ܕܦܣܘܠܐ ܐܚܪܢܐ ܝܠܗ ܓܪܡܝܐ، ܐܝܟ ܕܚܙܝܐ ܓܘ ܐܣܟܝܡܐ، ܝܠܗ ܡܪܥܐ ܕܦܣܘܠܐ ܕܡܬܐܟܠ ܓܘܗ ܟܘܣܟܣܐ ܘܦܐܫ ܒܘܫ ܪܩܝܩܐ ܘܚܪܘܣܐ. ܒܘܫ ܪܩܝܩܐ ܦܐܫ ܐܗܐ ܟܘܣܟܣܐ ܘܦܐܫ، ܐܝܟ ܕܐܡܪܢ، ܗܘܐ ܢܛܪ ܫܬܚܐ ܕܓܪܡܐ ܘܗܘܐ ܪܟܝܟܐ. ܐܝܢܐ ܐܝܡܢ ܕܦܐܫ ܪܩܝܩܐ ܘܚܪܘܣܐ، خشن ܦܐܫ، ܡܒܥܪܐ ܟܠ ܙܘܥܐ ܕܥܒܕ ܠܗ ܒܪܢܫܐ ܒܐܟܠ ܒܝܗ ܟܘܣܟܣܐ ܘܦܐܫ ܫܝܦܐ ܡܬܡܐ، ܗܝ ܥܕܢܐ ܐܢܐ ܓܪܡܐ ܒܚܝܟܐ ܡܘܚܕܕܐ ܘܒܪܐ ܪܥܫܬܐ ܒܚܕ ܡܣܩܕܬܐ ܪܒܐ ܓܘܪܬܐ، ܗܝ ܥܕܢܐ ܐܢܫܐ ܪܒܐ ܒܣܩܕ ܒܬ ܐܩܠܗ. ܐܢ ܚܙܬ ܐܟܐ ܓܘ ܕܐܗܐ ܐܣܟܝܡܐ ܒܚܙܬ ܠܐܣܘܪ̈ܐ ܕܝܠܗ ܐܣܪܐ ܐܢܐ ܓܒܢ̈ܐ ܕܐܢܐ ܦܣܘܠܐ ܕܒܪܟܐ، ܐܗܐ ܦܣܘܠܐ ܕܒܪܟܐ ܝܠܗ، ܐܣܪܐ ܝܠܗ ܐܗܐ ܓܪܡܐ ܒܕܐܘܐ ܓܪܡܐ ܒܝܕ ܕܐܘܐ ܐܣܘܪܐ، ܘܗܪ ܗܕܟ ܐܘܐ ܓܪܡܐ ܒܕܐܘܐ ܓܪܡܐ ܒܕܐܘܐ ܐܣܘܪܐ، ܘܠܒܬܪܐ، ܐܟܐ ܠܒܬܪܐ ܝܠܗ ܡܚܙܘܝܐ ܠܢ ܬܪܝ ܐܣܘܪ̈ܐ ܡܬܩܛܥܢ̈ܐ، ܐܢܝ ܕܩܪܚ ܠܗܝ ܒܫܡܐ ܕأربطة صليبية. ܗܠ ܐܟܐ.